ግርግር፣ ካሳ ግርግር። ገበይ ሰኔት ንሕረ፣ መፋህመት ወዕሬ። ረቢ ለሀበዩ፣ ማና ተክሰበዩ። ማውዝ ዲበ ዴና፣ ይኸው ተሓደሉኒ፣ ሰምሰረት ተሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ንበልባላ። እብ ዓቀል ንታረ፣ ዕሽት ውሕዋረ። ህዳይ ወስመያት፣ ኤማት ለውቀት ወሐያት። ብሃዊ ወባካቱ፣ መሓብር ወአድጋማቱ፣ አጽሞር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ግል አመቱ። እጅግ ዋጣዕሚቶ፣ ድጉም ሓካኪቶ። ካሳ ክርክሪ፣ ካሳ ክርክሪ፣ ካሳ ክርክሪ፣ ካሳ ክርክሪ፣ ካሳ ክርክሪ፣ ካሳ ክርክሪ፣ ካሳ ክርክሪ። ስምዓኒ መለይ ክሜን። እንተ ዮም እሊ እጅትማዕና ከፎ ረከብካሁ መለይ? አነ በስ ብላ ላረአይካ ሌኮ። በስ ያዕኒ ሰን ንርዩሕ እግሉ ትመስል እቼ ህሌከ። ወላሂ ራሐት ዐባይ ተ። ላኪን ምነ በርናምጀ ናይ በዲር እሊ እጅትማዕ ዮም ለሀድገ እቡ በርናምጅ ሀይ። ያ። እብ ከፎ መለይ? እብ ከፎ ልብል ላብብ። እብ ከፎ ልብል ላብብ። እሊ እጅትማዕ ዮም ለበዴናሁ። አይዋ። እተ ዝሩፍና ወወቃይና ወቂመትና ወዓዳትና ለቀርበ እንደ ገለ ሰማኒ። እደ ያዕኒ መሰለን ያ ክሜል ሐተ ቁርጡጣት ትዘረእ፣ ወማይ ወቱርበት ሰኔት ረክበት ምን ገብእ ህዬ ዳቅል። አብለ፣ አብለ ሰኒ ሌከ። ምን ተሐምቅ ሸልጋይ ወፈደወት ምን ገብእ፣ ምን ሸልጋይ ወለዐል ቁርጡጠት ትፈሬ። ተማም፣ ተማም ክሜል፣ ተማም። ወእሊ ቁርጡጥ እሊ ህዬ ሰነት ሓሪት ልዘረእ ወፈሬ፣ ልዘረእ ወፈሬ። ወአዳም ባሌ ወህቱ ህዬ ዘርኡ ለአተላሌ። ስብሓን አላህ ቃድር ሐዳር። አላህ ሐዳር ቁርጡጥ ምርጡጥ ተባልካና፣ እሊ ዘሪእ ወቁርጡጥ እግሉ ትብል ሌካ፣ ምስለ እጅትማዕና ምታት ማጺ ወምታት ራክቡ። ሐቴ ቱ ሐቴ። አዳም ዘርኡ እግል ለአተላለ ገብአ ምን ገብእ ክሜል። እተ ወቅት ለሙናስብ ኩሉ እንደ ሀይአና እግሉ ከውላድና ወአዋልድና እግል ልትሀደ ወልህዴ ወእግል ልትፋረህ ሀላ። ወላሂ እሊ መሻክል እሊ እተ ነኣይሽ ይሀላን፣ እተ ዐባይ ላኪን ሀላ። ወክሱሰን ዲብ አንሳር። ወለት ፍላን እብለ ትሀዴት፣ ወለት ሼመ ምነ መትሐምቅ፣ እቡ ክትትሀደ ሀላ እግለ እንደ ቤለያ፣ ህተን እንተን ለበርናምጅ ህዳይ ፈጥረ ሀላ። ኢገባይከ፣ ኢገባይከ ክሜል፣ ኢገባይከ። እሊ በስ መሰምስቱ። እሊ መሰምስቱ። አማነ ሌከ፣ ገመሉ በዳ ሐንኮረ ሐዘው እሊታት እንደ አዘምነ ምኑ። እሊ ለመሰምስቱ ብሎ ሌከ እተ እንስ ሌጠ ኢኮን ለሀላ። አስክ ሕነ ለሰብ ምነ ዋጅብና ነአናቅስ ህሌነ እብለከ። ሐዳር፣ ሕነ ሚ ወዴነ? አበውና ነስኡ ወለህይቡ እቡ ለዐለው ለለመደ ዓዳት እቡ እንገይስ ህሌነ። ስብሓን አላህ ቃድር፣ ኢገበይከ ክሜል፣ ኢገበይከ። ሕነ ያዕኒ ምዶል እብ ዓዳትና እንገይስ ህሌነ እትሊ ወክድ እሊ። ዓዳት ጸርነ እሉ እንደ ሰለፍነ፣ ከእስሉብ ናይ ህዳይና እሉ አክባድና ወአርወሐትና ወራጥና እብለከ ህሌኮ አነ። ረቢ ፍረህ በስ ግል እለ አርወሐቲትከ። እግል እለ አርወሐቲትከ። እትሊ ዘመን እሊ ወእተ በዝሐ አማክን ገብእ ለሀለ ዓዳት ወስመይ ናይ ህዳይ ናይ ማቱ ትብል ህሌከ ብረአይከ? መለይ፣ መለይ። ስመይ ወፈትሕ እም ምን አበን ጀደን በዲር ጻንሕናቱ። እለ ለፈብረክናሁ ኢኮኒ። አበውና ህየ ማሻአላህ ወተባረከላህ ደብ እንደ ነሰው ሐ ወዐጣል ወእንሳ ለተለ ዐለው ያኸ ከሊ ባለክ። ከእደ ሕነ ምን እምብል ህሌነ መስለከ? እበ ረቢ ለፈትያ ወሐለለያ ወእበ ስነተ ነቢ ዐለይሂ ሰላቱ ወሰላም ለትወድዩ ወተህይባቱ ሐቅ ምን ሕቁቃቱ። ሰምዐነ ሌከ? እለ እዘብ ወለት ገበይ ማጻና ለሀለ ኩሉ ረእሱ ናይነ ኢኮን ወዓዳትነ ኢለቡ እብለከ ህሌኮ አነ። እለ ናይነ ኢኮን ትብሉ ሌከ ስሙት። ጥንሐኒ እንደ ጥንሐኒ፣ ጥንሐኒ። ሐቶ ዶል ኦሮ ለተስል ይቻለ መስለኒ። አይወ፣ አይወ፣ ተለፉን ማጽን ሀለ። ተለፉን ማጽን ሀለ። ሀሎ፣ መርሐባ አቡ፣ መርሐባ ይበ፣ መርሐባ። ስምዒኒ ሓልቶ። ናይ ምን እታ ህዳይ መርዓ ሳርሐ ክንባሕናየ፣ አፈር ላይ ትሓልጊ። ሳልማ፣ ሕላይ ትረስ ጀመነት ኢልትሓሌ። እብ ሽዑር ለታለ ሒለቱ። ወዲብ መናሰባት ልትሓሌ። ሐር አነ ግምሽ ሳክት ቃቅ ይብል፣ ሐልክ ትምኔት ትሕለኪ። ወሓልተ ትምኔት፣ መሰጀል ሕሉጅ ተቤለውኪ፣ ቃቅ ትወዴ። አነ ኬፍየ እግል አስእለኪ። ድብ ህዳይ ወስማያት ሌጣቱ ለመጸኒ፣ ድብ ረአት ጀበነት ልትረሰዐኒ ሌጣ። አለ ሐልታቼ፣ ረቢ ተሐሰብኮክን። አዜ ህይ ጠማዕ ዲብ ሕላይ መጽኤክን። በዲር ላቱ ፍትሐት ዐለት ዐንቀርክን። ሐሰብክን ሕለያ ሀዬ ጠማዕ ዐለት ለሕላየትክን። ሰልማ፣ ወእንቲ ኖስኪ እግልሚ ኢትጸብጢ? ሕላይ እምበል ዲብ መናሰባት ቱ ልትጸበጥ። ያ ሐልቶ፣ ከዛ እግል ጽበጥ ነበልኮት ለእብለኪት ሀሌኮ ማሚ። አዜ ሐሌክነ ሀዬ ምን ገብእ፣ ተማም እንዴ ሐፈዝኮሃ፣ ዲብ ክል መናሰባት ናይ ህዳይ ኖሼ እግል ሕለያቱ፣ እግል ረይሐክን ምናቱ በስ። ሰልማ፣ ለሕላየት ደን ሐልየ እግልኪ፣ አክለ ግሩሽ ግድ ትድፍዒናቱ? እናቱ፣ እሊማ ከበርቱ። ሐልቶ ግሩሽማ ትደፈዓ ዐልክን? ኬፍ? ይደፈዕና። እንደፈዕ አቢ። ከግድም እላ ገብአት ምን ገብእ ሕናመ ነጣቅዕክን ዐልና ኢኮን፣ ሕናመ ሐበቴና ሀባና በጋ። ሰልማ ሀቡኒ፣ እሊ ሕላይ እማት ወዓዳቱ፣ ምን ጂል እት ጂል እት ልትወረስ ለጸንሔናቱ። እማትኪ ዲብ ፈረሕ እንዴ ትገሰያ ለሐልያሁ ሕላይት፣ ግሩሽ ኢልትደፈዕ ዲበ ወተዕሪፈት። ዮም ላኪን ተሐወላ፣ ተጥዊር በሀለ ሕልብዬ። መርዓት ዶል ተአቱ ወትፈግር፣ አይወ። ፍርቀት ተመጽእ፣ ወግሩሽ ከስር። በስ፣ ዘመን ቀየረ፣ ቀየረ። ዕናዲ ከበርማ ይዐለ እግልና፣ ኖስክን ንደፋዕ ዐልና ቴልክናና፣ አዘ ኩሉ እንዴ አዘምክን ምነ ሐልተወታቼ። ለሕላየት ሕሊ አብል ሀዬ፣ ሕናመ እግል ከረ መንሱራ ውዲታት እግል ነአውርስ ሚ ትገብእ ህሌክን? ሕላይማ ላተ ለዐረቦ አለቡ። መርዓት ዶል ተአተ ወትፈግር፣ እት አትማሳይ ወግንግር፣ ሐቴ ተከናያ ለሀይበሃ ምን አልባበን እት ተንክር። አትራዛቅ ኢኮን ወተምሲል ሕልብ። እማትኪ እዴሀን ትከድም ወሕላየን ለሐብን ወብጥረተን፣ ግርመተን፣ ጀላለን መናሰባት ተአገምል። ያ ሰላም፣ ያ ሰላም፣ ያ ሰላም። አናማ እግለ ምን አመርኮ እትሎ ዲብክን ተሓበርኮ። አዜ ለሕላየት ሕሊ አብል ሀዬ፣ እግል ሐብን ወእግል እትሐበን ሐዘ ህሌኮ። አብሽሪ። አብሽሪ ሕልብዬ። ልሰልማየ ልሰልማ፣ ስራይ ቤታ ጌሰት ምን ቤት እማ። ልሰልማየ ልሰልማ፣ ስራይ ቤታ ጌሰት ምን ቤት እማ። አምዕል ከሚስ ለወት ብላያ፣ ስራይ ጌሰት ጸዕዳ ትትለያ። ልሰልማየ ልሰልማ፣ ስራይ ቤታ ጌሰት ምን ቤት እማ። አሃ፣ እሊ ልትበሀል ሕልብዬ። ያ ሰላም፣ ያ ሰላም፣ ያ ሰላም። ሕሊብ ስተየ ለሕላየት ለበስ። እብ ጣዕም። አበ ስምዓኒ ክሚል፣ ስምዓኒ። ሕና እተ ህግያነ እግል ነአተላሌ። እት ኩለ እርድ ምንመ ይገብእ፣ እትለ በዝሐ አማክን ገብእ ለሀላ፣ በስ ሙንከር ቱ፣ ሙንከር ዐዲል ክደ። በዲርመ ተለፎን መጽኤነ ቤልከነ እንዲኮን፣ እስውቱ እምቤለከ፣ ደማ ሰላም እስውቱ። ኮከይ ዳለለ ናስዮ። ደሀብ ውግዮታት መስአል። ወፈትሕና 20 ወ30 አልፍ ቱ እንደ ትበይ ነክሐት መላጣት። እሊ ሰኒ ቱ በልየ። ሀዳር ምትገብእ ሌካ። እሊ ታትባዝሑ ሌካ ፍትሕ 20 አልፍ። እት ከም አካን ከምሰል ለውዕል ዳሪ ሌካ። አፈ ቀዌኩ። እቡን ሀይብ ወእነሰ ሌነ ማሚ። ቅዌቱ ብዬ። አደ ሐተ ዶል፣ ሐተ ዶል፣ ሐተ ዶል ግላ ተላለ ካቱ። ኢኮን፣ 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 ኢኮን። ኩሉ ረሱዕ ሌከ በዛጋ ትፋቅ ካቱ። ላ ኢላሃ ኢላላህ መሐመድ ረሱሉላህ። ከእንደ በል መንከ ከማ ግን ነስመዓከ። እለ ገ ባዝሕ ሌከ ሰላይ ጀቲት። ምን አፍዓል ባ ሱብሓነላህ። ጀለ ጀላልከም ወለ። ሱብሓነላህ ቃድር። ኢነጎት ትብዕጎት። ሰላድየታት። እለን እሊ እዘን ተውሐደ ዲብከ ካትቀበቦ ሌከ ክሜን። ጽንሓኒ፣ ጽንሓኒ። ጽንሓኒ ያኻ ግን ዳግም ካስ። እንተ ዶል ሐተ ተሓታትፍ ከካ በስ። ናትሓትፍ ኣለና። ኣይወ። ካትሓታፍ ካቆ ባትሓና ገድም ደሓንቱ ያነ ዋስል እንታ ማዕሌሽ። ኸላስ ከማን። ጽበቅ። ሰኒ። አወል ፍትሕን ብዲቡ። ኣይወ። ወሐረ ኪስ ፍሬ። ሰኒ። ወጣገት። ሆ። ወጠሊት ሳጥቀት። ወጠሊት ማሕበር። ወልባስ እማት። ወሐበን ሓይሳም ማሕበር። እሊ ሖዛት ካሕዳር። ወላሂ ሕነ ለሓቡን ወለሕሽመት ሕድ ልትረፍ እምብል ይህሌና። ላኪን እበ ዋጅብ ስዕሩ እቡ ንቃይሙ እምብል ህሌና። እበ ዋጅብ ለስዕሩ ትቀየመ ምን ገብእ እሊ ምን 6 አው 7 እልፍ ኢለሐልፍ። ክእተ ስዱን አብ ጥሮ እብል እስሉብ እሊ እምብል ህሌና። አደ መሰለን እሊ አዘ ዲብ ገሌ አማክን መሀረን አው ስመየን 6 አው 5 ግራም ዋድያቱ ለህለየ ዐዶታት እግል ልትሐመደ ወመሰል ሰኔት እንደ ገብአየ እግል ልትዘከረ ሀለ እለን እምብል ህሌነ ሕነ። በስ ሐዳር፣ ግን ሐታ ሐቴ ካተ። አዋልድኩም እብላሽ በርዖቦም በለና በስ። ሐተ ዶል፣ ሐተ ዶል ክሜላና አክሉስ የሌኮ። እሊ ሌጠ ምዶል እንደ ገብአ። እት ረአሱመ ክልኤ ውግየት መክቱማት ወአቅለለው እትከ ምን ገብእ ውግየት ለአጠልቦመ ህለው። ወምን እሊ ወለዐልመ ሀለ። ሐቅ ምን ሐቃቱ። እባ አካን ብራ ከተሰደድ ሐዚ ያለካ፣ አይ ሓጀት መቃብል ባ። ጠሊት ምን በዕላ ምን ላዕል እልፍ ሪያል ንዛባ ያለና ዳም ይኮን ታይሆ። ጨላ ጨላ ርከቡ ለ፣ ሐተ ዶል፣ ሐደ ዶል ይከለስኮ። ሐረ ህየ ድራር ዐድ ወለት። ወኩሉ ለከሳይር እተ ሙናሰበት ለገብእ ናይለ ዐድ ወለት፣ ዐድ ሕጣን ዳፍዑ። አማነ ሌቀ? እሊ ኩሉ ምን አየ ለምጸእ ክሚል? ሐር ኖሱ ያዕኒ እትሊ ወክድ እሊ ለኦሮ ግራም ናይለ ደሀብ ከም ሀለ? ሐዳር ምትገብእ ሌከ ስብሓንላህ ቃድር። ምን ለትመስል ወለት፣ ሰመረት ፈአዶ፣ ዐደ ለፈትወ፣ ርሕሙ ፍኩክ፣ ዘርኦም ለተተላለ፣ እንደ እስነዋ፣ እንደ ዓበዋ፣ እንደ እድረሰወ ለህይቡ ተለው ይኮን፣ ሕጣን በስ ልትፋዕ ከዘምኑ ቂመት ወለት ለእምር ኑስ። ዮም ላተ ሐቂቀት ደሐን የሌከ። ወለሕጣን ሰመረት ፈአዶም ይኮን ክሚል። ሐረ ያዕኒ ለወለት ምዶል በይነ ሌጣቱ ለትወልድ። እተ ወሊድ ወዓበዮት ወመስኡልየት ናይ ቤት ናይለ አንሳይት ምን በዝሕማ ክልኢቶም ሐቴቶም እብለከ ሌኮን። ስምዐኒ ሐዛ። ዐድ ወለት ምዶል ብራቅ ረድዋሎ። ዐራት ወከረዴንሳ ወሳሎን ወዮም ከርደባን እንዳ አርፋዖ ረድዋ ቶም ያለው። ክል ምዶል ሰኒ እንደ ገባ። እት ገሌሁ ለአማክን ኖሱ እሊ እሉ ትብል ህሌከ ትረእሱ ኦደት ኖም ካምለት ትተረስ ዐድ ሕጻን ተ። ሰማዕነ ሌከ? አደ ሕነ ያዕኒ ገድም በስ እብልሃ ትግባእ ወልሃ እሊ እንደ ክፉፍ አበልናሁ ከሸባብነ ስነት ሐያቶም እበ ለቃለ ወክፍፍ ለቤለ ወለአተሙሙ ለሐይስ እምብል ህሌነ ሕነ። ሐዳር፣ አነ በግለ ርኤከ ሌኮ፣ እሊ ምህር ወፍትሕ ምድር እናዝባጥካሁ፣ ከንኢሸ ቶቲ ሽምብሬበት ወለት 20 ሰነት እግል ትጥመር ተሐዘኒ። አይዋ፣ እላ ጣፍዖት ልበት ግርሕካት እዩ። እንኮር ጀለ ጀላል ከሞላይ። ከላ ያኒ ለስተጣዕመ ለለ እንታመ ወቤካ ይመስለኒ። ያ፣ ከይበልምኝ፣ ከይበልምኝ። ሐቆ ሺበት ወመብራሕ ሀደ ቤለ ይልፍራሕ ግሊ በለ ለሐዜካ፣ ብታት ዓይነኒ። ቀደም ለ ሐለ እንታ፣ በስ እንተ الخواطر ምን ለባና። አይዋ፣ ዕቁብና ሐተ ዲብ ሕፍረት አታ፣ ዕቁብ ሕፍረት ላታ፣ ኢን ሀደብ ኢል ሐተ ጣይሖ። ጀለ ጀላል ከሞላይ፣ በስ በቂ አማን አዳም ጣካው መለ። አና ያኒ ሕስኑ الخواطر ለባና ዲብ ለዕምር ለ ሶታት ያኒ ገድ ብወደቡ። ብወደቡ ይባል። አስተግፊሩላህ። ያ ጀማዓ ሚ ባስር ያ። እሚ ህደ ምን ትብል? ወዳ ይሰመ መለስ ሳቃል። ወለት ለእግለ ሐሬኩም። እንዳ አቅለወ ሰመ ሳቅለው። ሚ ባስር ያ ጀማዓት ልክ። እግል ይቀይር ምና። ምስለ ሻም ቤ ወምሕለ እግለ አነ። ወእግል ይህዴ እርደት ለኢትትፈገር ወዐንደል ለኢትሰመል ወደወት ይቤ። ሚ ባስር ያ ጀማዓት ልክ። ሚ ባስር ለአነ። እንሳክ ረብባ። ላመ ዐንደልተ ያኸ ከፎ ርብባ ያኸ። ዘይድ፣ አብሽር ዘይድ ያኸ፣ አባይከ ጎማቱ ትትቀወ ዲቡ ደሐንካቱ። አከረብሱ፣ ባጥ ባከ ባልክ። መለይ ታትሓትፍ ይተህሌ። ሼከ ሱግ ለመንበ ሱግ ትበል ተሐዘሌካ? ያኸ ተሓትፍ የለ ይኮን ሰምዐኒ ሌከ ሼከ ሱግ። ያኸ ልህዳይ ከረንቱም እንደ ተሓበርኩም ዲቡ ሰመ ሳቃልኩም እብለከ ሌኩ። ሚእቱ መለ ለፈተይትከ ላለ ትህደ ትብል ዐልከ ሻትፋወ ምንከ። አላሁ አክበር። እንተ መን ወስከት ባረትከ ያ አኺ፣ እንተ ምጋእከ ዛይድ። በዲር ሽፈከ አቄዳይ ለውለት ተን ቤለከ። ላኪን በላሽ ምን ዛይድ ለአፍካሩ ማይት። አቄዳይ ለውለት ትብል። ስምዓኒ፣ ወአት መንሕት ዐሌከ ለሐብል እንደ ለውሌኮ ዲበ አምጣ ትብለኒ። ስምዓኒ፣ አነ ለዐቀድ ናይ ህዳይ ትብለከ ሌኮ ሸሪከት ሐያት ዲመ እንተ ህተ ምስል ለትነብሮ ደም ወዓጭም እንደ ገአኩም ምስል ለትትሓበሮ። ሰምዕ ሌከ? ያኸ ምርካበ ሰማ ሊተ ትትዓረገ በትብለከ ሌኮ ሼከሱ። ሚእቱ መለይ። ለወለት ለዕዳጋ ረፍዐወ ያኒ ሰመ ሳቅለወትከ ወለሚ? ያኸ ምትብል ሌከ ለዐድ ተምነው ዲብነ ሼከሱ፣ ተምነው ዲብነ ብለከ። ምሰመውትኩም? ክልኤ ውግየት ናይ ደብ መክቱመ ትበን ምጣእ ቤሉ። ክልኤ ውግየት ወመክቱም ወዛይድ መልሀየ ለአለ እምር ህዳይ በሰ ዘይሀዴከ። ጠና ጠና ክሉ ዝግልከ ይሌኮን። 20,000 ፍትሕ ናይ እም። አይወ። ሻንጣት ናይ መርዓት እብ ስስ ስስ ቀያራ። ሰምዕ ሌከ? ግፈት ናይ ክዳር ለምንክል አሽካል። ደገት ናይ ሪሐት ለትከማክም ቃድያት። ወዖደት ናይ ኖም በትመጥን። ዖደት ኖም ናይ እም የህሌት ትብላ። አምሸ ያኸ፣ ተዓለ ተረሸ ጎሱ ጊት ተርጀግነ ያ። ዖደት ኖም ዐፍሽ ናይ ቤት እብ ከማሉ በህለቱ። ሰምዐኒ ሌከ? ዶላብ አቡ ተላተ ዳልፋ። ዐራት ለአቡ ምትሬን ዐይለት አሰክብ ሬካ። የእምር አነ። ሳሎን እብ ጠቅጣጋቱ። ሰምዕ ሌከ? ሳይድ እብ ተስሪሐቱ። ያኸ እንተ ለሰምዩ ስመይ ይኮን እሊ ያኸ። ላ ሐውለ ወላ ቁወተ ኢላ ቢላሂል ዐዚም። ዐድ ብላህ ቃመመውከ። ቶቤኮ በዘል ሀለከ በዚህ። ማ ሀለ እግልዬ? ምን ወኬ ምትሐድድ? ናይ እሳት፣ ናይ እሳት ያ ዞል፣ ናይ እሳት። ምን እሳት? እሳት ትፍገር ምንከ ናይ ምን እሳት? ኦል ናይ ኣቅሰኖት ናይ እሳት ወድራር ናይ ዐድ ወለት ሀላትከ። ድራር? ድራሮመ ልሳዕ ዲብዬ ቱ። አይዋ። እንደ ደረረው እት ቤቶም ይመጥሽ ክሱ። አወል እንደ አፍጠረው ሌጣ ትለመጽኡከ ድራሮ ጸቤሕ ዲብካ ቱ። ያኸ ለአዳም ኩለ ዐለይከ ለአዳም እብለ ስፋት ለዳዕረ። ኢኮ፣ ኢኮ መለ። እንተ ወብሶትካ ቱ። ሱግ ባርድ ሀላ ወሱግ ሓር ሀላ። ሰምዕ ሌከ፣ አዜመ እንተ አመት በኪተቲት እንደ ርኤከ ሱግ ባርድ ጠዋሊ ቼንጅ ይውዴ። ያ ሼኮ ሱግ። አነ ለፈተይቼ ክልኢ ክም ፈትያ ተአምር ሳምዐኒ ሌከ። ቼንጅ እግል እውደ መነ ኢቀድርኒ ወለእግል ቀይረ ኢቀድርኒ ብላከ ሌኮ። ምትገብእ ሌከ። ማለ ሻም ሐቆ የአመሜከ ወእንተ ሐቆ ይጣዕሜከ ሄኒ። ጠዋሊ በድል፣ በድል እብለከ ሌኮ። ያኸ እግል እበድለ ኢቀድር ወእግል ቀይረ ሼኮ ሱግ። ሻም አደ ሂኒ ብዳዓት ናይ ደላለት ገብአ ክብለ ቀይሩ ወብለ ቼንጅ ውደ ትብለኒ። ያኸ ምትገብእ ሌከ። ሰዴኒ ገአከ ምን ገብእ ሼኮ ሱግ። እንደ ረሐምከኒ ስዴኒ ትል ህዳ። ኢሰዴኒ ገአከ ምን ገብእ ርኤከ ትምበል አፉከ ጥባጥ ህታመ እምበል የፈታይ ብዕድ አለባነ ነፈር ብዕድ ኢትሐዴኒ እብለከ። በስ። አዮ። ከአለ ምን ገብእ አነ አሰላካ። ለወለት አስክ ለዕዳጋሃ ትትከሬ ታከያ። ሐሬታኒ ክምሰል ቦረት እቶም ኖሶም እንደ ተየትወ ለመጽዋ። አብ ሑሴን፣ እጅትማዓትኩም ከፎ ገአ? ትዋፈቅኩም ማሚ? ውፉቃም ይህሌና። ህጫህ ሌጠ ነብል ህሌና። ያኸ ሱብሓነላ ቃድር በስ አዳም መለይ መገፍ ህቱ ትለከፈ ዲቡ ምሕሲ። መገፍ ለከፈ ዲቡ። ላኪን ገድም ያነ ውብልሃ ትግባእ ውብልሃ እንሻላ በስ ያነ ነትዋፈቅ እንገብእ። ትላላተ እንሻላ ረቢ ይሰዴኩም። ወራና ረቢ ይስዴክ እንሻላ አፎ ትበለ። እት ሐቅ አዋልድ አንስ ተጅሕፎ ሌኩም። ነባሪነ ጀጋሎኩም። ዓዳትና ኢተአክርቦ። ኢትሊ። ስምዒ ሄይ። ነባሪማ እኩይ ወሰኒ ብዲቡ። ለሰኒ እግል ለአተላሌ ቱ፣ ወለእኩይ ህዬ እግል ለአክትም ቱ። አፉኪ ጽባጥ እብለከ ህሌኮ። ሐር ህዬ ህዳይ ረቢ ለሐለለዩ ስነት ሐያት ቱ። ኢታጅሮ እቡ ኩሉ ኩሉ። ከአዳም እባሕ ልህደ ትብሎ ህሌኩም፣ እለ ኖስ ረቢ ኢፈትያ ኩሉ ርእሱ። መን እባሕ ልህደ ወልትሀደ ቤሌክም ሕሴን? እበ ረቢ ለሐለለያ ኒደዩ እክፉፍ ነእብሎ እምብል ህሌነ ሕነ። ፈሀመካ ሀላ? ወለት እምሀር ቃለ ሐኮ ኢትሀዴት። ሸረፋ ኢልትአመር፣ ዐዳ ኢልትሐበን፣ ውህታ ኢሸንን። እለ ላተ አነ ኩሉ ረእሲ ኢትከበታ፣ ዓዳትና ኢተአብዱ። እመ ረፍት ትከቤተ። ህዳይ ለረቢ ደሐረዩ እብ ጁዝ ዐማ ወማ ተየሰር ቱ እግል ተአሚሩ ለሀለ እግልክ። ሰሜነ ሌኪ? ሐር ህዬ እም ሕሴን፣ እሊ ለአዘ ገብአ ህላ፣ ህይ ዓዳት ቱ። ዓዳትና ትበደለ ወሙንከር ባዝሓም ለከሌነ ህለ። ሸባብነ እግል ልሕደር ወዐድነ እግል ትትዐመር ለህዳይ ልትየሰር እምብል ህሌነ ህለ። ከወለት እንደ ወለድና ወእንደ ዓቤና ወእንደ ዐለምና ወእንደ ሰርጌና ከፎ ቂመታ እንከሪ። ሐረ ደሀብ ዮም ትሰርገዩ ወፈጅር ከዝነት ክሪት እግላቱ። ዓዳትና ኢተአብዱ ምነ ብዕድ አንቅሶ። ደሀብ ላኪን ኩሉ ረእሱ ቅርብ ኢቲበሉ እብለኩም ህሌኮ አነ በስ። በስ። አይ። ከስምዒ፣ ሕነ እበ ረቢ ለሐለለየ ወአነቢ ዐለይሂ ሰላቱ ወሰላም ለደሐረየ ወለሙጅተማዕ ለትከበተየ እለ እግል ኒዴ ቱ እም ሕሴን። እለ ህዬ እግል ኩልነ ለናፌዕ። ሳክት ህተፍተፍ ኢቲበሊ። ኢሃለት እሊ። መለይ ዛይድ አነ ጎማቼ እስለከ። ግሜኒ ነፌዕ ገብአት ምን ገብእ። እሊ ሕርያን እዩ እሊ ሕርያን። እሊ ሕርያንከ ለባሕ። ባሕ ወተክ ወአካን ብራቀ በስ እግለ ሕሬ። ለላቱ ረቢ ኢፈቴ ወአጅርመ አለባኒ። እለ ምን ገብአ ገረብ ልስየካ። ገሰ ገሰ ሼኮ ሱግ ያኸ ገሰ። ደገና ያኸ። ገሰ ያኸ። ገሰ ለስራካ ትትገሰ ዐለ። ገሰ ለከ ያኸ። ኖስ ዘመንጀ ቀተልከ ያኸ። ዘመን ሀብኮከ ኖስ። ያኸ ትገሰ ርሳለት ሀሌት እግልዬ ስቅሎም አበውነ ወእማትነ ርኤከ ለትገይስ ርሳለት ሀሌት እግልዬ ዐሌከ ለጥናሕ ሼኮ። ወአነ ርሳለትከ ምን ቤት ኖስከ አብጽሕ ርሳለትከ። ይጊስ ደገና ዐሌከ። ያኸ ጥናሕ ያኸ ተስጂል ቱ ያ ሼኮ ሱግ። እንደ ሰጀልናሃ ፖስት ዲብ ኢንተርኔታት እንደ ወዴናሃ አይ ነፈር ግልት አይ ስበው ግል ረአየ ሐደ ሌከ። ተስጂል፣ ተስጂል ጋር ምን ገብአ አብሽር፣ ሰኒ እንሰጅላ ወፖስት እንወድያ፣ ናይ ለላቱ በስ ራይሐካ ቱ። ሚ ተመስለከ ሼኮ ሱግ? አስክ እሎም አበውነ ወእማትነ ወለም ፋዝዓም ሸባባትነ ርኤከ ሐውነ ወሐዋትነ አስኮም ለትገይስ ርሳለት ተ ሼኮ ሱግ። አብሽር፣ ተማም። ዳለ በጋ። አይዋ። ምን ሑክም ዛይድ ለአፍካር ዛይድ፣ እብ ሰበብ ስመይ መትወቃል ህዳይ፣ ለምን ህዳይ ባይት። ሰኒ ቴልካሆም ሼኮ ሱግ። አተንሱኒ አበው እማት ሐው ወሐዋት። ሰላም ወዐለይኩም። አፎ ኢነአድም ምኑ እሊ ህዳይ ለቦባር። እብ ጉፋ ሚንጊስ እት እደ ላባም ልግበእ ለቀራር። አብሽር። ክም በዲርኩም ተዐገለው፣ ሸየም ወለዕጋል። ያ ሰላም። ሃባት መገፍ አቅሱኑ እግል ልትዋጠል ህዳይ። ሀላ። መሀርናን አክፉፉ እግል ልትፋረል አጅያል። ያ ሰላም። ህዳይና ሕርደ ገብአ ወበቲክ ሜሻር። ሰላሙ ዐለይኩም። ሰኒት በበቲክ ሜሻር ሌጠ ትበርሐከን ወላ ህዘ ጽንሕ ዐለይከ ለግልስ ዴከ እግል አተላሌ። መስኪን ከፎ ለህዴ ለስዱድ ዲብ ኪስ ክዳር። አብሽር። ወየቲም ከፎ ለዐሬ ለነብር እት ቤት እጃር። አብሽር። ደሀብ ምን አያ ለምጽአ ውግየቴን 21 ዕያር። አማንት። ኦዶት ኖም ወሼለት ምን ሰስ ሰማን ቅያር። ያ ሰላም። ወለ ለኢረክበ ገንሐይ መተቅባል ንርሐም ዲብ ሸባብና። ከእኒ በሎ ለቦባር። ከእኒ በሎ ለቦባር። ያ ሰላም፣ ያ ሰላም፣ ያ ሰላም ሼኮ ሱቅ ያ ኸዛቱ ምነ ርሳለቸ ለርሳለትከ ትገርም። ሻዕር ከቢር፣ ሻዕር ከቢር እብለከ ሌ። ረይሐከኒ ማመ፣ ለሃበ ከብድካቱ፣ ምንከ እንደ ሐልፈ እያ እንዳ ዳይ፣ ሃ? ነዳትኮ፣ ነዳትኮ፣ ነዳትኮ። ስተ፣ ስተ ማይ፣ ስተ ማይ። ሼኮ ሱቅ። እሊ ህዳይ ህቶም ቶም ለሰመስ አቅለው። እግል ተብጥሖም ሀለ እግል ከረ ዐሚ ክሜል ዛቱ ክሱሰን እግል ልስምዐ ብዲብለ። ጽናሕ እግል ረይሐከ ምኖም ትእላዘ ጠዋሊ ሼር እኒ በላት ፖስት ዲብ ኩሉ ለአዳም ሽተተቶ። ሽተተ፣ ሽተተ፣ ሸተተ ያ ሼኮ ጠዋሊ ሱቅ፣ አብሽር፣ ሸተተ። አብሽር፣ አብሽር። አብሽር፣ ዘረይሐከኒ። ከረ ሐዳር ወሼቡ ፍትሕ ወምህር እግል ልቀይሩ ለሐዘ ዐለው። ላኪን ሕነ ተረድነ እቶም ገበይ ቀለነው። ኩሉ ረእሱ ኢትትከቦቶ። ህዳይ በህለት እንደ ገብአ ከም ሐዘው እግል ሊደው ሐዘለው። ደለብ ዕቅቡ ጌሳ፣ አምበል ተዕበት እግል ልህዴ። ድቦ ልርአውየ። አማንኪቱ ብስተን፣ አማንኪቱ። አነ ኖሱ እተ ገጹ ቤሉታ። እንተ እግል ትጥመር ተሐዘ ሌካ ቤሉ። አነ ሐርሐር ሐለቤ ከልባል። ሰኒ ወዴኩሞም። ሐዘ ምን ገብእ ወለቱ ማሎስ እባ አህል ሀባ። አዋልድመ እግል ለርክስ ቀዋኒን ለአፈግረላቱ። ኖሱ ለረአይ ናይ ኢኮን ሰለፈዩ። ዐዶታት ኦሮ ብነ ደዋሒና ቃኑን እንደ አፍገረው ከለፍትሕ ወለ ምህር ምድር እንደ ጣብጠው እቡ፣ ለህዱ ወለተዶ አለው። አዜ ህቱ ምኖም ነግሪ ወለሰበብ ይበስ ህቶም ቱ። መምክን ሸባቦም ሓግለት ትገብእ። አይዋ። ህቶም ኣብ ዐዶም ወሕነ ኣብ ዐድና። አይዋ። ራክብ ህዬ ህዳዩ እብ ሸነት ወራነት እግል ሓልፎ ሐቆ ቤላ ህቶም ምከስሶም። ኖሱ ለአምር ያኸ፣ ኖሱ ለአምር። አነ ኖሱ ጌማይ ሐዳር እብ ግብአቼ በር ዋሕድ ተወስሌኩ። ላኪን እለ መጣተርነ ምን ገብእ እቦም በህግር ምን አለምናኒ። አዜ ኖሱ እጅትማዕ አለና በስ አነ ግድጊሱ። ከደሐን ሐቆ ህቶም ከምሰለ ቀረረው ኢልእበወእኩም ሰኒ ቦሎም። ወሐር ዲብ ቤትና ከም ሐዜና ንወድ። ለቃኑን በስ ቃኑን ተሐቆ በዲር ፈግረ። ምን ቀዳምከ ተዓርዱ እንዲኮን ኩሉ ርእሱ ይገብር። አባይኩም። ግሶ ገዱም ደሐን ለበ። ደሐን ላኢላሃ ኢለላህ መሐመድ ረሱሉላህ። ስምዒኒ ነጃት ሕቼ። ከረ አቡየ ሐዳር ህዳይ እግል አትራክሶ ለዐል ወተሐት ልብሎ ህለው። ከበሮም ብኪ? አይወ ከበሩ ብዬ። ወእንቲ ሚ ትረአይኪ? ሰኒ ዓርዶም ግተአምሪ። ምከስሶም ዲብ ሐቅ አዳም ለአጅሕፎ። ኦሮታ ምራዱ እብ መቅደረቱ ግተአምሪ። ለምሽክለት ናይ አፍራድ ኢኮኒ፣ ናይለ ምጅተማዕ ቱ። ምጅተማዕ ወስለ እምብር፣ ሕነ ናይነ ከሰነ ግተአምሪ፣ ሕነ እብለ አዜ ለሀላ ነሀድእ ወነአትሀድእ ግተአምሪ። ሰልማ ኢትቅለጤ፣ አወል መጅተማዕ ምስል ቱ ለነብር። ምስል ሀይብ ወነስእ፣ ወምስል ፈርሕ ወምስል ሐዝን። ወለቱየ፣ አዜማ ለፈልሰፋትከ አንበትኪ በሊኒ፣ ሚ ክትበል ተሐዚ ህሌኪ? መጅተማዕ ኩሉ ፊአት አዳም ከምክም። ያዕኒ ሓግሉ፣ ታጅሩ፣ መስኪኑ፣ የቲም፣ ኩሉ እብ ሕበር ለከምክም ቃኑን አው ሄኒ መምርሕ ናይ ህዳይ እግል ለሀሌ መራ ሰኒ ቱ። ነጃት፣ እግል ሕግላን ኢተአጣፍሒ እግልዬ። ሕግላን ተሐዝዪ ህሌኪ ምን ገብእ እግል ርሕኪ ደዩ። ወለቼ መንሱረ ለልሀዴ እናስ ታጅር ሰልአስ ውግየት ደሀብ መክቱም ለወደ እግላ፣ ወሸንጠት ሼለት ምን 12 ቅያር፣ ደገት ሪሐት ወኦደት ኖም ኢወደ እግላ ምን ገብእ፣ ሐራም እቼ ተብለኪ ህሌኮ ኩል ረእሱ የአተድያኒ። አላ ሰልማ፣ አወል ለመንሱረ ወለትኪ እንሻላ ረቢ ለአብጽሐ ዲቡ። አሚን እንሻላ። አዜ እለ ወለትኪ እንደ ፈቴት ክትትሀዴቱ፣ ሙ ታጅር በስ። ፈታይ ሓግል ላቱ፣ ኬን በሊ ምኜ፣ ታጅር ገብአ ምን ገብእ፣ መርሐባ ቦ በስ። አወል ህዳይ አቅሳም ቱ፣ ወሻም ህዬ አቅዳር። አዜ ያዕኒ መሰለን እለ ወለትኪ፣ ኦሮ የቲም አው መስኪን ፈቂር እንደ ፈቴት ምን መጸኪ፣ ክትክልያ ቱ በህለት ቱ? ኩሉ ረእሱ ይሀይባት ግተአምሪ፣ እግሉ ትመስል ልርኤ። ቢላሂ! ከእንቲ ቲ በጋ ዲብ ሕቁቅ አዳም ትትዐደይ ህሌኪ። እንቲ ከፌኪ ሑድ ኢሰምዐናኪ ትሰምዒኒ ህሌኪ፣ እንቲ ሓግለት ሐረየ ዲብኪ ተአኬ። አነ ላቱ ረቢዬ ሐመድኮ፣ እብ ክልኤ ውግየት ደሀብ መክቱም ተሀዴኮ። እንቲ ላኪን እበ ሕግት ትትሀደይ ቱ ግተአምሪ። ሰልማ፣ ሰልማ፣ ንዒ፣ ንዒ ምን አባል ይትረብ፣ ንዒ። وين يا شبابات يا أخي؟ صباح فاشات يا أخي. كيف الحال؟ هشومي يا أخي. أخبار؟ وين يا شباب؟ تمام. أخباركم؟ أخباركم؟ أخبار؟ كله تمام؟ الحمد لله. تمام. هاشم، كيف الحال؟ تمام، تمام، ما شاء الله. ماشي كسو. ለመውዳዕ ከወደከው፣ ኢንሻአላህ ዘባጥከው። ማላይ ርሳላት ቀተ ኢነተ ፖስ ቤለኩም ለተወልወል ነሸረት ወትግቢት አሰለ። የሰላም፣ የሰላም። ወሃሽም ኢንሻአላህ ሰአልከውተ። لا، لا، ኖ፣ ሃሽም መለይ ጉቡላም ያና አዘ ትርኤነ። ኖ፣ ሱ ምና ምዕላ ተገሆድ ርኤና አልና። ምና ወኬን ርያ ምሕናና ነቱማ ባል ሸغል ብዙሕት ያ። ያ አኺ። ናይ ምን ርሳለት ተዩ ለርሳለትኩም? ሚ ተመትለክ ለርሳለት፣ ሀሾሚ። እዚ ኩሎም ሓይሳም አበውና ወእማትና፣ ወሎም ስነና ሸባባት፣ አስኮም ለትገይስ በጋ እለ ምን ገብእ በስ ሼኮ ሱግ የሰአሌካ ተማነት ከራት ተበለ። ያ ዛልም ትብለለ ካነት ተዶለት ያህነ ሸርኮ አብለከ ለኩ። ወማሻአላህ ተባረከላህ ኖዚ ሸባባት ዓሸራት አላፍ ዲባ ለሻረኮ ምን ትሬ 80,000 ትረብዓ ሽዋ ገለ ማሻአላህ በስ መረ ሻረኮ ዲባ። አይዋ። አምር ለጋ ኖሱ ሃሽም ተርድ ኢንተርኔት ያለ ዲኮኒ ኖሱ ወራ ያለ። ምትብል። አይዋ። ያ ጀማዓ ሚት ናደት ወድሌኩም መትራምቃ ሌኩም ወላ ተደርሶ። ላ፣ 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 ሃሽም ረምዕ ኮፈያ ኬም በለ። አሱል ሼኮ ሱግ፣ አሱል። መለይ ዛይድ መለሀይና፣ እብ ሰበብ ቃለ ምህር ወአፍትሓት ህዳይ፣ ርሳለት ዓመት ዲብ ምጅተማዕ ለሓልፍ አለ። በስ ዋው፣ ዋው፣ መረ ግሩም። ከላ ምጅተማዕ ያኒ ምደው ትብሎም ሌኩም። መለይ አነ ወቱ ትል ተለፉን ስጁላማ ህሌነ። ሐሬታነ ግን ናስማዕካት፣ ላኪን ለርሳለት ዓመተን እብ ሰበብ ቃላ ምህር ወስመይ ህዳይ ብዝሓም ሸባባት ልደረሮ ሰበት ህለው ዕዳገ ናይ ህዳይ ትትከሬ ልብል ሀላ። በስ። የው፣ እሊ በስ ጋር ምህምቱ ወግልክነ ለከስስቱ። አወላይ እትፋቅየት ናይ ሐያት ዘዋጅያ። فعلا، أيوة. እሊ ሰበብ ጋ ሄኒ ለእትፋቅየት ወለ ተከልፋት እም ናዮም ሕርያን ግል ልግባህ ለግሉ። ያ ሰላም፣ እዴካ በኒ። ዕልም ኖርቱ። ላኪን ያ ሀሹሚ፣ እሎም እማትና ወአባውና ርእየካ፣ ተደኹል እንደ ወደው እደይ እና ተአተው ዲቡ፣ እግለ ሸባብ ኩላት መደረት ከረዋ። በስ መለይ አማንካት ሕርያን ናዮም ሰበቱ በክሎ ነፈር ግል ከለሰ ለግሉ። በስ። የው፣ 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 መባረከት ናይ ዋልዴን አቱ ዲባ። በስ፣ በስ፣ በስ መለይ ረሳማና። አያ። ህዳይ ባህለት ይኮኒን። ህዳይ the set of families ቱ። ያ። አያ። መዋሰለት ናይ አጅያል ቱ ያኒ። فعلا، أيوة. ሰበብ እሊ ኩለ ተከልፋት ወተ ህዳይ ለገይስ ናይለ ስመይ ወግል ግሩሽ እግል መስተቅበሎም ለገብእ አሳስ ለገብእ እግሎም ለግሩሽ ተአዴሆም በክብተት ትከረህ ሌትለ። ታቶ ሄሰ፣ አያ። አያ። ሰኒ ሌኩም። ላኪን የጀማ ግዳግምኩም ኦሮት ፊሎዞፈር ክምሰል ሰእለው ለቤለዋ። አሃ፣ ሙፈልስፍ ኦሮት። አይዋ፣ ሙፈልስፍ ቱ። ፈይለሱፍ። እንተ ስክላ ግልሚ ሀዲካ ቤሉ። ወቱሙ ቤሎ ዮም መስለኩም። አነ እግልየ ለትገብእ ወለት ይረከብኮ። እንትም ህኒ ክናየ ሐስለት ዲብኩምታ። ወለ ማል እንደ ይረከብኩም ትስግለ ለሀዲኩም ቤለዮም። እግል ትሕዘ ቀሊል ቱ። ህቶም ህዬ እንታ ፈላስፈ ሰበት እንተ ላዝም እግል ትህደ ብካ ቤለው። ከም ቤለዮም ሐከው? ቤለዮም ወላሂ እንትም አምጸ እግልየ ላኪን አውሳፈ እግል አስእለኩም ቤለዮም። ባው፣ ባው፣ ባው። አውሳፋት ወላ አታቱ ምን ገብእ አምር በስ በርጀና አብላካ ኸላስ። ከጠይም ቤለዮም መስለኩም። መረ ግርም እግል ትግበእ አለባ ብዕዳም እግል ይርቆበ ዲብ ቤለ። ብራው። እለ፣ እለ በስ ሱገ ሓርጋ ምን ገብእ ግርመት ጠዋል ኦረ ሸትፋ ምኑ። ክፍት ግትግበእ ብዲበ እትሊ ዘመን ያ። ወአከይ ግናሕ እግል ትግበእ አለባ ነፍሼ ለይትረድየ ቤለ። አላ ማኑ ትገመ። ወመረ ረያም እግል ትግበእ አለባ መሰሃብ እግል ይትሐዘቸ ቤለ። ወመረ ሐጫር ትግበእ አለባ ድነት ይትሐዘቸ ቤለ። ከም ለሐደለ ከመ ኩረት ክብት ለሐደለ ሸክል ጀዲድ። ገዛፍ ሰማጢት እግል ትግበእ አለባ ውልዋለ ይትክራዕ ምኘ ቤለ። ወመረ ቀጣን እግል ትግበእማ አለባኒ እግል ትፍገር እምባሊ ቤለ። በስ። አይዋ። ወመረ ዳርሰትመ ትግበእ አለባነ አምረ ምን ለዓለ ምርዬ። ወመረ ጃሂለትማ ይትግበእኒ እብ እኩይ እግል ይትፍህመኒ። ወተሃጅረትመ ትግበእ አለባኒ ያኒ እማለ እግል ይትሃጅር ብዬ። ወመረ ፈቂረት እግል ትግበእ አለባኒ ውላጄ እሎም ኢትትረገጄ ቤለ። እለ ናስ መጅኑን ቱ ያ አኺ። እለ ናስ ምን ዑሲት ለሐዛለ ዐለይከ ለካርጃነ በሎ ያ አኺ፣ ሽሙ በጽሐ። ጠና፣ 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 ሼኮ ሱቅ። እናስ ዐሌከ ለምን እደይ ፋግር ሀላ ሃሽም ዋስል፣ ዋስል፣ ዋስል ዐሌከ። በስ፣ በስ፣ ሀለ እግሉ። ወገያዲት እግል ትግበእ አለባ ለኢትትሀረብ ቤለዩ። ወአዳጊት እግል ትግበእ አለባ ዋቄቸ ለተአበድምኒ ቤለ። ስምዐኒ፣ ክም ወዱ ለዐሌከ ለሎሚን ሐካኪቶ ገብአው ዲብነ። እሎም ጅማዐት ኢኮን፣ ክን ናይነ ርኢከ ኩሉ አምር እንደ ለከመ ዲቦም፣ እስክ እለዮም ለሐዙ እግለ ሎ። ለሐዙ እግለ ሎ። አይወ። መለ እለ ናስ እሉ ትብል ህሌከ። ቶቤኮ ምነ ሰብ ለወለቶም እት ሜዛን እንደ ከረወ ከአክል እሊ ሜዛና ደሀብ ለጣልቦ ምኖም ኢልሐይስ ዲመ ኢልትዐወቶ እግሉ እሊ። ከሰበት እሊ ያ ጀማዐ፣ ዋልዴን አዋልዶም እግል ኢቡረ ዲቦም። አይወ። ወውላዶም እግል ኢልበንብሎ ዲቦም። ዐቢ። እብ ሓዚ ማል ህዳይ እግል ለኩርዐ አለቦም። ተማም። ያ ሰላም ያ አኺ፣ ያ ሰላም። ህግየ እላተ ወለ በላሽ። ዐሌከ ለሰጅለ። ምስለ ናይና ፖስት ግን ኢደ። መለ ንሰጅለ ወፖስት ኢደ። ሰጅል፣ ሰጅል። አብሽር ያ አኺ። ቺርስ ያ። ቺርስ ያ ጀማዐ። ሸባብ።